ଯେ। ନିଜର ଭଞ୍ଜା ଲାଗସନ୍। ତୋର ଜଙ୍ଗ ପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ଠୁକେଲା ଭଞ୍ଜା, ତୋର ହସ ଲାଟା, ତୋର ଟୋକା ଲାଟା, ତୋର ଲୁଗା ଲାଟା, ତୋର ହୁମ ଲାଟା। ପ୍ରଭୁ ରାମ, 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 ରାମ। ବମ୍, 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 ବମ୍। ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା। ଏଟା ଭଲ କଥା କହୁଛ। ହିନ୍ଦୀରେ ପଦେ ଲେଖଲେ ଗୋ। दिल लगी गधी तो परी क्या चीज है ବୋଲୁଛେ। ହଁ, पैसा देना तो चाह पीना, प्यार नहीं करना तो घुट घुट के क्यों मरना। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ହେ ତାଙ୍କର ନାମେ କହି ନାଇଁ ପାଉଲ ଯେ ପୁଅଟେ ବଡ଼େ ସିଆଣି। ହେ ମା ନ ଜାଣି କଣ ହେଇ ଗୋ, କହିଥିବ ପୁଣି, କହିଥିବ ପୁଣି, କହିଥିବ ପୁଣି। ଏ ମା ନ ଜାଣି କଣ ହେଇ ଗୋ, କହିଥିବେ ପୁଣି। ଦୂତୀକେ ଗୋ, ତୋର ତ ମନେ ନାଇଁ ପାରବୁ ଚାନ। ମକର ସାଙ୍ଗ ଆସଲେ ଯେ। ଏ ମା ଗୋ, ଏ ମା, ଏ ମା। ଭାଇ ଖାଇ ଅଲାଜୁକେ ନେଲା। ହେଇ ଗୋ, ମୋର୍ ମକର ସାଙ୍ଗ ଏନ୍ତା କଥା କହିବେ ବୋଲି ମୁଇଁ କେନ୍ତା ଭାବିଥାନ୍ତି। ଇଟା କଥାର ହନା ବି ଅଛି। ହେଁ? ମୁଇଁ କାଁ ବୋଲୁଛେଁ, ଘର୍ ଅଛେ, ଦୁଆର ଅଛେ, ପିଲା କମିଆଟା, ତାର୍ କିଛି ଉଣା ନାଇଁ ଏ। ଘରେ ଧନ୍ ଅଛେ, ଜନ୍ ଅଛେ, ଛେଲ୍ ଅଛେ, ମେଢା ଅଛେ, ଗିଆ ଅଛେ, ଗରୁ ଅଛେ। ମାରେ ସୁଖେ ବସିକରି ଖାଇବୁ, ତିନ୍ ବଖରା ଘର୍ ଗାଡ଼ିଟେ, ହେଁ? ତଲେ ଫ୍ଲୋରିଂ, ଉପରେ ଫ୍ଲୋରିଂ। ନାଇଁ, ନାଇଁ, ଆମ ଘରେ ତ ଭୁକେ ଶୋଉଛୁ, ନାଇଁ। ଏନ୍ତି ଗରିବ ଦୁଖୀ ପିଲା ନେ ସେଇ ବର୍ଷ କପା, କପା 80 କୁଇଣ୍ଟାଲ ଦେଇଛ। 80 କୁଇଣ୍ଟାଲ। ବଞ୍ଜଡ଼ା, ବଞ୍ଜଡ଼ା 7 କୁଇଣ୍ଟାଲ, 13 କିଲୋ ବଞ୍ଜଡ଼ା ପେଇଛେ ସୋର ପେଇଥା, ହେଁ? ପିଲା ଘରେ। ହଁ, 7 କୁଇଣ୍ଟାଲ 13 କିଲୋ। ବଞ୍ଜଡ଼ା। ବଞ୍ଜଡ଼ା ପେଇଛେ। ବଞ୍ଜଡ଼ା କିଛି ହେବ? ହେଁ? ଆମ ଘରେ ଇ ବର୍ଷ ଭେଜା କମେଇଥିନୁ, ଯାଇ ଦେଖି ଯାଅ। ହଁ। ହେନ ଆମର ଚୁଆଁଟେ ଅଛି, ହଁ। ରିଙ୍ଗ ଚୁଆଁ। ଆଚ୍ଛା। ପାନି, ଅଁଟଗଲ ପାନି। ହଁ। ଭେଜା, ଭେଜା କମେଇଥିନୁ ଯେ ବିକି, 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 ଖାଇ, ଖାଇ ମଲେ ନିଃଶ୍ୱାସ। 4 ଏକର ଜଗେ ଥିଲେ ତ? ଆମ ଘରେ ବି ଗହତିଆ ଘରେ। ମୁଇଁ ଜାନସି ନା, ଏ 4 ଏକର ଭେଜାକେ ଦିନେ ଚଟକ। ଆରେ ବଞ୍ଜଡ଼ା। ବଞ୍ଜଡ଼ା ତ ଛାଡ଼। ହଁ। ଘି, ଘି 21 ବୋରା ଦେଇଛ। ଘି, ଘି 21 ବୋରା? ତାଙ୍କ ଘରେ ଗୁହାଲ ଗୁହାଲ ଟଙ୍କା। ଏ ବୋମ୍ବା ବୋମ୍ବା ଜର୍ସି ଗିଆ, ଏଟା ତାର ଘୋଡ଼ା ମାନେ ଦେଖଲେ ବୋମ୍ବା ବୋମ୍ବା, ହାତୀ, ହାତୀ ଦୁଃଖ। ଗୋରସ, ଗୋରସ ଜର୍ସି ଗିଆ, ଏ ବୋମ୍ବା ବୋମ୍ବାଟା ଅଛି। ତାର ଘୋଡ଼ା ମାନେ ଦେଖବ ଯେ। କଥା କେନ୍ତା ଶିଖିଛେ ଇ ମାୟା। ଆରେ ଆମେ ଯେନ୍ ପେଟି ପେଟି ଗିଆ ବୁଝାନ୍ତି। ମୁଇଁ ଖାବୁ ରେ, ପିବୁ ରେ, ହେଁ, ଘରେ। ଆଗ ଦୂତୀ ମୁଖେ ନ ମାରେ ଲାଜ। ତାହେଲେ ନେଇ ସେ। ମାଏ ପର ଉଇଲ ଗନ୍ଧ୍ରୀ, ଇ ସୁଦାମର ବହକେ ଦେଖ ଗୋ। ଏ କଥା କେତେ ହଉଛି। ଟୁକେଲକେ ଦେସନ୍ ଯେ ରେ ମୋର୍ ମା, ଖାଇବୁ ପିଇବୁ ଘରେ ଥିବୁ ସୁନ୍ଦର କରି ପରିବାର ଚଲାବୁ ବୋଲିକରି ଦେସନ୍। ମୁଇଁ ବି ହେନ୍ତି ଚାଲ ଖାଇବୁ ପିଇବୁ ବୋଲଛେ ଯେ। ଯେ ତମେ ଜାଣିଛ କି ନାଇଁ ଯେ ମୋର୍ ମକର ଗୁଟେ ବିବାହିତ ସ୍ତ୍ରୀ? ଇ ମୁନୁଷ କେନ୍ତା ଲୋକେ, କେନ୍ତା କଥା କହ? ଏ ବୁଆ, ଏ ବୁଆ, ଇ ମୁନୁଷ କଲା ଲୋକ, ଇ ହେନ୍ତା ହେଲେ ମୁନୁଷ ନାଇଁ କରବାର ନା। ଆଗ ଦୂତୀ ମୁଖେ ନ ମାରେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାରେ ଲାଜ। ପଲା ରେ ହେ ଦୂତୀ କହୁଛୁ ଅନୀତି, ପଲା ରେ ହେ ଦୂତୀ କହୁଛୁ ଅନୀତି, ମାନ୍ୟରେ ଭଣଜା ସେ ନନ୍ଦ ସୁତ, ଦୂତୀ ମୁଖେ ନ ମାରେ ଲାଜ। ଆଗ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାରେ ଲାଜ। ଖାଇ ଖାଇ ହେ ପିଲା। ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ବ୍ରତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ବ୍ରତ। ମାଇ ଭଣଜାରେ ପିରତି କାହିବା, ମାଇ ଭଣଜାରେ ପିରତି କାହିବା, ଗୋପେ କହିବେ ଦୁଚାରୁଣୀ ଆଜ, ଦୂତୀ ମୁଖେ ନ ମାନେ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ ଗୋ, ଦୂତୀ ମୁଖେ ନ ମାନେ। ତମକୁ ଲାଜ ସରମ ଲାଗୁଛି? ଏ ପିଲା ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ସତୀ ରଜରବତୀ, ମୁନୁଷ ଥିଲା ପରେ ମୁନୁଷ ନାଇଁ କରେ। ପତି ଥାଉ ଯେ ତିରି କର ଅନ୍ୟ ପତି। ହଁ। ସଂସାରେ ନାହିଁ ତାର ଭଲ ଗତି। ଏ କାହାକେ କିଏ କରୁ କି ନାଇଁ କର, ମୁଇଁ ତ କରିଛେଁ। କେତେଟା ସ୍ୱାମୀ କରିଛେ? ହେଁ? କେତେଟା ମୁନୁଷ କରିଛେ? ତିନଟା ମୁନୁଷ କରିଛେଁ। କିରା ହେଇକରି ମରିଯିବ ରେ ଭାଇ ଖାଇ। ମୁଇଁ ତ ହେ ଭଗବାନକେ ଜପୁଛେଁ। ପୁଅ ହେଇଯିବା। ମୁଇଁ ହେ ଭଗବାନକେ ଜପୁଛେଁ। ହେ ପ୍ରଭୁ ଭଗବାନ, ମକେ ପିଲା ଛୁଆ ତ ନାଇଁ ଦେଲୁ, ନାଇଁ ଦେଲୁ, ହେ କିରା ଗୁଟେ ବି ମକେ ଦେ ବୋଲଛେଁ। ଯେ ହେ କିରା ଗୁଟେ ହେବା ଯେ, ଏ ମା ବୁଦେ ବୋଲବା କେ। ନାଇଁ ବୋଇଲେ ବି ତ ପେଟ ଭିତରେ ଟିକେ ସୁଖ ଭୋଗ ଥିବା। ଗୌତମ ଋଷିଙ୍କର କଥା ଶୁଣିଛ? ଗୌତମ ଋଷି। ହନୁମାନଙ୍କର ଜେଜେ ବାପା ହଉଛନ୍ ଗୌତମ ଋଷି। ଆଚ୍ଛା, ଆଚ୍ଛା, କାହାଣୀ ଶୁଣିଥିଲି ଯେ। ଶୁଣିଛ ତ? ହଁ। ତାଙ୍କର ଜେଜେମା ହଉଛନ୍ ଅହଲ୍ୟା। ଆଚ୍ଛା। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ଏ ମା ଗୋ, ମୁଇଁ ବି ତ ଥିଲି ଗୋ। ମୋର ଗୁଟେ ପଞ୍ଚାୟତ ମୁଇଁ ସୁନ୍ଦରୀ ଥିଲି, ଏବେ ପିଲା ଛୁଆ ହେଲା। ତାଙ୍କର ବଲକ ନା ସେଇ ଗୁଟେ ଥିଲା ତ ଗୋ। ଅହଲ୍ୟା ରୂପ ଯୌବନକେ ଦେଖିକରି ସ୍ୱର୍ଗର ଦେବତା ମାନେ ଥରହର ହେଇଯାଉ। ଏମଲି ପତେ ମକେ ଦେଖିଥିଲା, ମୋର ରୂପ ଯୌବନକେ ଦେଖିଥିଲେ, ଗାଁ ଗହଟିଆ ମେମର ଖାଲି ଏତେ ସୁନ୍ଦର ତମେ। ଏତେ ମୁଇଁ ସୁନ୍ଦର ଦିଶୁଥିଲି। ଦିନେ ଇନ୍ଦ୍ର, ଚନ୍ଦ୍ର ଏବଂ ସୂର୍ଯ୍ୟ ଛଳନା କରି କରି ଅହଲ୍ୟା ସଙ୍ଗେ ରତି ଶୃଙ୍ଗାର କରିଥିଲେ ବୋଲି କରି ଗୌତମ ଋଷି କଥା ଜାଣିଲା ମାତ୍ରକେ ତାଙ୍କ ସ୍ତ୍ରୀକୁ ଅଭିଶାପ ଦେଲେ, ତୁଇ ତ ପର ପିରତି କରି କରି ବିଟପି କଲଙ୍କିନୀ ହେଲୁ। ଆଚ୍ଛା। ତୁଇ ସଂସାରେ ଥାଇ କରିକି ନି ଥାଇ କରି କାଇଲା। ଯା, ତୋତେ ମୁଇଁ ଅଭିଶାପ ଦଉଛେ, ମୋର ଅଭିଶାପ କାରଣରୁ ତୋର ସାରା ଶରୀରଟା ପଥର ହେଇଯିବା। ପର ପିରତି କରିଥିଲା ଅହଲ୍ୟା ବୋଲି କରି ବର୍ଷ ବର୍ଷ ପାଷାଣ ହେଇକି ରହିଥିଲେ। ଯିଏ କି ଲଙ୍କପତି ରାବଣ, ତାର କୋଟି କଳ୍ପକେ ଆୟୁଷ ଥିଲା, ଅମର ବର ପାଇଥିଲା ରାବଣ। ଜାତି ଭିତରେ ବ୍ରାହ୍ମଣ ପୁତ୍ର, 33 କୋଟି ଦେବତା ରାବଣଙ୍କର ସେବା କରୁଥିଲେ। ରାମଚନ୍ଦ୍ରଙ୍କର ଅର୍ଦ୍ଧାଙ୍ଗିନୀ ସୀତାଙ୍କୁ ଯେନ୍ ଦିନ ଚୋରି କଲା, ପ୍ରଭୁ ରାମଚନ୍ଦ୍ର ତାକୁ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଥିଲେ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ନ ସହିବେ ସେହି ଧର୍ମରାଜା, ଦୂତୀ ମୁଖେ ନ ମାନେ ଲାଜ। ଫେରି ଯା, ଫେରି ଯା, କହୁଛି ଆଜା ଗୋ, ଦୂତୀ ମୁଖେ ନ ମାନେ ଲାଜ। ମକର, ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛେ, ସେ ପିଲାକେ ତ ଗୁଟେ କଥା କହ। କଥା କହ। ନଥିବ ସୂରୁଜ, ଏ ମା। ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ଧରି କରି ଆଇବା ବୋଲୁଛ ଯେ ଠିକ କଥା ଯେ, ଏବେ ଗଲା ମାସେ ନୂଆ ଦାତି ମରିଛି ତାର ଚକ୍ରକେ। ଛକରକେ ଦାନ୍ତି ମାରିଛେ ବୋଇଲେ ଧାର କରେଇଛେ। ଯଦି ଘୁରାତେ ଘୁରାତେ ଚକ୍ର ଯଦି ଫିସଲି ଗଲା, ଏଟା କିଛି ନାଇଁ, ଡାଇରେକ୍ଟ ଏନ୍ତି କଟି ଯାଏସି। ତୁଇ ନାଇଁ ଜାନୁ ରେ ଗିଆ ବେଲା, କଟି ଯିବା ପରେ ହଏ ଚକ୍ର ମାନେ କାଟସି କେଁ? ଅକା ବୁକା ଥକା ବା ଧରବ ଆନୁ ଚିରି ଦେବା। ମଇ ଖାଇ ବଢି ଚଢି କରି କଥା ହଉଛ ନାଇଁ ନା? ଓଏ, ମୁଇଁ ବଢଉଛେ କାଁ ରେ ଦେଖ। ଯ ସେ ପିଲାକେ କହବ, ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଛେ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହେ। ସେ ପିଲା ଯଦି ଗୁଟେ ଚାବି ନ ଖୋଲିବେ ବୋଇଲେ ମୋର ଘରକେ ପଶି ପାରବେ। ଇ କଥା ଯାଇକରି ଅତି ଶୀଘ୍ର ସେ ପିଲାକେ ଜଣା। କେନ୍ ଆଜ୍ଞା ବସଛନ୍? ସାହୁ ଆଜ୍ଞା ଆସିଲେ ନା ଏବେ ଏଇଟା। ଆରେ, ଆଜ୍ଞା ବସଛନ୍। ରାଜେଶ ଆଜ୍ଞା ବସଛନ୍। ଯା। ନାଇଁ ଯ। ଯାଇଥିଲେ ବି। ଚମକି ଯାଇତି। ନାଇଁ କେ ଗୋ? ଠିକ୍ ଅଛେ, ହଁ, ଆର୍ କାଁ ତେଲ୍ ଦରକାର ହେ? ଚାର୍ ମନ ଯେ କି ରସି। କେନ୍ ବାଟ ଗୁଟେ ବାଟ ଛାଡ଼ ଆରୁ କରବା ଚାଲ। ଯା ସେ ପିଲା। ଆଗଇ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ସେ ଅନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁହା ପରମା, ଘିଚିବେ ବୁଡ଼ା ହଣାର। ଆଗଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଦକ୍ଷିଣ ଯଶୋଦା ସୁତ ଆଗ ପଚାରନ୍ତି ସହି ଗୋ, କି ବୋଇଲେ ରାଇ ସଜନୀ ଗୋ। ବୁଝାଇ କହ ବହନ। ମୋର୍ ମାଇ କାଁ ବୋଇଲେ ଗୋ ଦୂତୀ? ନେ କାନ୍ଦେ ନା ରେ ବୁଆ। ପାଏନ୍ ନେ ବାହାରଲେ କେଁ ହଉଛେ? ଯେ ମୋର୍ ମାଇ ଘରକେ ଯାଇଥିଲେ ଯେ କାଁ ମାଇ ଘର ଯାଇଥିଲି ଯେ ନିଷ୍ପତ୍ତି ନେ ବୋଇଲେ କେତେ ବୁଝେଇ ସୁଝେଇ ଜୁହାର ବିହାର, ଏ ବୁଆ ତୋର ପରିଚୟ ଯେତେ ଅଛେ ମୁଇଁ ସବୁ ତୋରଟା, ତୋର ମା ବୁଆରଟା ସବୁ ଦେଇଦେଲି। ଯେ କାଁ ବୋଇଲେ ଗୋ ଧନ? ନିଷ୍ପତ୍ତି ନେ ବୋଇଲା। ହଁ, ଆର୍ ବୋଇଲେ ଯେ ନଥିବ ସୂର୍ଯ୍ୟ, ନଥିବ ଚନ୍ଦ୍ର, ଶୁଖି ଯାଇଥିବ ସପ୍ତ ସାଗର, ସେଇ ସମୟରେ ଆସିବେ ସେ ଚକ୍ରଧର ବୋଇଲେ। ହେନ୍ତା ବୋଇଲେ? ତାରପରେ ବାଡ଼ି ଠେଙ୍ଗ ସବ୍ ଫିକି ଦେ, ଚକ୍ର ଧରିକି ଚାଲ। ଆର୍ କାଁ ବୋଇଲେ ଗୋ? ଆର୍ ବି ବୋଲଛନ୍ ଯେ ଚାରିଦିଗେ 16ଟା ତାଲା ଦିଛନ୍। ତାଲା ଦିଛନ୍। ଆଠଟା ଜଗୁଆଲ ଅଛନ୍। ହଁ। ଗୁଟେ ଚାବି ନେ ଯଦି ଖୁଲି ପାରବ ବୋଇଲେ ମଝିର ବଖରାତି ରାଧା ବସିଛନ୍। ସତେ କେଁ? ଏ ତୋର ତାଲା କେଡ଼େକଟା ବୋଲସି? ଏ ତୋର ଘରେ ଲଗାବା ତାଲା ନାଇଁ ସେ। କେଡ଼େ ତାଲା? ବଡ଼ ବୋମ୍ବା ବୋମ୍ବା ତାଲା ଲଗେଇଛେ। ହଁ, ପଞ୍ଜାବୀ ତାଲା ମାରିଛେ ପରେ। ଯେ ମତେ ଯିବା ଲାଗି ମତେ ଯିବା ଲାଗି କହିଲେ। କହିଲେ ବାବୁ। ଦୂତିକା ମୁଖରୁ ଶୁଣି ଭାବେ ପୀତବାସ, ବୋଲନ୍ତି ନିଜେ ଯିବି ମୁଁ ରାଧିକା ପାଶ। ଦୂତିକା ଚଲିଲେ। କୁଞ୍ଜ ଦ୍ୱାରେ ବିଜେ ପ୍ରଭୁ ସ୍ୱୟଂ ନାରାୟଣ। ଦୂତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ, କୁଞ୍ଜ ଦ୍ୱାରେ ଯାଇ ମିଲିଲେ ଚାବି ମାଲା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କଂଚିରେ ଫିଟାଇଲେ ମାଧବ। ରାଧା, ଉଠ ଗୋ ମାଇ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କଂଚିରେ ଫିଟାଇଲେ ମାଧବୀ ମାଇ ଗୋ। ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଣ୍ଡଡ଼ାର ଚକ୍ର କଂଚିରେ ଫିଟାଇଲେ ମାଧୋଇ। ମାଇ ଗୋ, ଦିଦି। ବୋଲେ ପୂର୍ବ ଗଲା, ପଶ୍ଚିମ ଗଲା, ଉତ୍ତରେ ଯଦି ମୋର୍ ମାଇ ନାଇଁ ନ, ବୋଲେ ଏଇ ଦକ୍ଷିଣ ଦିଗେ ଅଛନ୍ ସଖା। ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭୈରଶାଳା ଚକ୍ର କୁଞ୍ଚିରେ ଫିଟାଇଲେ ମାଧୋଇ। ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଲ। ଗୀତେ ଅବଧୂତ ଲେଖିଲେ ଏଥୁ ନାଇଁ ନ ଭୁଲ। ଆଗୋ ଉଠ ଚାରୁହାସେ ଚନ୍ଦ୍ରମା ମୁହିଁ, କେତେ ନିଦ୍ରା ଯାଉ ଅଳସ ହୋଇ। କୁଳ ବହୁଙ୍କର ହେ ରୀତି।